မၢင်ၵေႃႉၼႆႉ မၼ်းမႃး ဢၼ်ၼႆႉပဵၼ်မၢၵ်ႇမၢင်ၵွၼ်ႇ ဢၼ်ပေႃႈၽုၵ်ႇဝႆႉ ၵိၼ်မၢၵ်ႇယဝ်ႉၶႃႈ။ ပႆႇသုၵ်းယဝ်ႉပေႃႈဝႃႈ။ ၼေႃႈ ယင်းႁၼ်တူၼ်ႈၼမ်ၵိၼ်ၼႆႉ။ မီးထႅင်ႈဢႃႈ သွင်ႁူဝ်ယဝ်ႉပေႃႈ။ ၵမ်းမႃးဢဝ်ယဝ်ႉပေႃႈဝႃႈ။ ႁႃႈသူၼ်ႇဢႃႈ။ ဢေႃႈ ၼႆႉၵေႃႈပဵၼ်သူၼ်မၢၵ်ႇၵဵင်ၶႃႈၼေႃႈ။ မၢၵ်ႇႁူႉၽၢႆၵေႃႈ ပိူၼ်ႈယၢၼ်ၵိၼ်ဝၢၼ်ၼႃႇ။ ဢဝ်ငႄႈၵေႃႈ ႁႃႉ ငႄႈၵေႃႈ မၢၵ်ႇႁူႉ မၢၵ်ႇလီပေႃႈ။ မၢၵ်ႇသုၵ်းဢႃႈ။ ၸႂ်ႈ ႁွမ်ႁွမ်။ ႁွမ်ၵႃႈ မၢၵ်ႇမၼ်းသီထွင်ႇၼႃႇ။ ဢဝ် မၼ်းယႂ်ႇၵွၼ်ႇ တဵမ်။ ဢူဝ်ႈ ၶႂ်ႈၵိၼ်လႄႈ။ ၸႂ်ႈလႄႈပေႃႈ။ ၸႂ်ႈ ၸႂ်ႈ ႁဵတ်းၶူင် ႁႂ်ႈလိၼ်ၸွမ်းသွင်ၸွမ်းၼႃႈၼႆႉၵႃႈ။ ဢဝ်ပႆသင်ႇသိုဝ်ႉမႂ်ႇဢဝ်ပေႃႈ ၸႂ်ႈလႄႈ။ ပႆမႃးၵုင်ႇမႃးလႄႈ ပႆပူၼ်ႉလုၵ်ႈဢႃႈ။ ၵွၼ်ႇၶႃႈ။ ၵူႈၶႃႈ လမ်းယႂ်ႇဢဝ်ၼႆႉ မၢၵ်ႇၵေႃႈ ႁူၺ်ႇယႂ်ႇၶႃႈၼႃႇ။ ဢေႃႈ ယႂ်ႇတႄႉၶႃႈ။ ၵူႈ ၶႅမ်ႉၼႃႇၶႃႈ ၶႅမ်ႉၼႃႇၶႃႈ။ ၸဝ်ႈလႂ်ၶႂ်ႈၵိၼ်ၼႆၵေႃႈ ပၼ်ဢေႃႇတႃႇမႃးၶႃႈ ႁဝ်းၶႃႈတေသူင်ႇပၼ် တူၺ်းၼႃႇ။ ႁဝ်းသင်ႇမႃးတႄႉ မီးပႆႇ ၼႆၶႃႈ ၼႆၶႃႈ ၸူးၶႃႈၼႆႉ။ ၸႂ်မူတ်းလႆႈပေႃႈ။ ၸႂ်မူတ်းၵႂႃႇ တေႃႇထိုင်ၸႂ်ၶိုၼ်း လမ်းယႂ်ႇ ၶွင်ၶိုၼ်း ၵႂႃႇ။ ဢိူဝ်ႈ ၵွၼ်ႇလီတႄႉပေႃႈ။ ၶႃႈ ၽႂ်ၶႂ်ႈလႆႈၵိၼ်လမ်းယႂ်ႇၶႃႈ။ ဢေႃႈ ၶႂ်ႈၵိၼ်ၵေႃႈ ပၼ် သင်ႇမႃး မႃးၵေႃႈလႆႈ မႃးၵိၼ် ၵိၼ်သူၼ်ၵေႃႈလႆႈ ပဵၼ်ၵိၼ်သူၼ်ၶႃႈၼႃႇ ၵိၼ်မၢၵ်ႇၵေႃႈ။ ၼႆႉ ၼႆႉ မွင်းတီႈလဵဝ်ၼႃႇ။ ၵူၺ်း ၵူၺ်း လႆႈတိတ်းတၢမ်းၵႃႈ ငိုၼ်းၶၢႆလႆႈ ဢမ်ႇႁႅၵ်ႈၵေႃႈ။ ၼႆႉ တူၵ်း ၵေႃႈႁိဝ်ၼႆႉ။ ၼႃႈပေႃး ငိုၼ်းၼႃႈ။ ၼႆႉၶူဝ်းၼႆႉလူး။ ဢရွႆႇတႄႉဝႃႈ။ ၼႆႉၶူဝ်း။ ၼႆႉၶႃႈတူၺ်း ဢရွႆႇဝႃႈ ဢရွႆႇၶႃႈ လမ်းယႂ်ႇၶႃႈၼႃႇတူၺ်း။ ဢဝ်ၶႃႈၼႃႇ တဵမ်။ လမ်းမႃးလမ်းၶႃႈၼႃႇ။ ဢူဝ်ႈဝႃႈ ၶႅမ်ႉၼႃႇၶႃႈ ၶႅမ်ႉၼႃႇၶႃႈ။ လႆႈႁိုဝ်။ ဢေႃႈ မၼ်းတၢင်းသူၼ်ၼႃႇ တႃႇလႃႇ ဝႆႉၼႆႉမႃး မၼ်းပဵၼ်သေလႄႈ ၵိုတ်းတီႈတူၼ်ႈၼိုင်ႈ တူၼ်ႈယႂ်ႇ ၵိုတ်းတူၼ်ႈလဵဝ် ၶွင်ပႃႈၼႃႇ ယၢင်ႇၽြႃးၼႆႉ ယၢင်ႇၽြႃး ၵိုတ်းတူၼ်ႈလဵဝ်ၼေႃႈ။ ဢေႈ မၢၵ်ႇၶၢမ်ၵေႃႈဢွၵ်ႇ ၼၼ်ႉပဵၼ်မၢၵ်ႇၶၢမ်ပွမ်ၶႃႈၼႃႇ။ ဢေႃႈ မၢၵ်ႇၶၢမ်ပွမ်ၶႃႈၼႃႇ ၼႆႉၵေႃႈလမ်းၶႃႈၼႃႇ။ ႁိုဝ် မၢၵ်ႇမၼ်းၶႅမ်ႉၼႆႉၼႃႇၶႃႈ။ ဢၼ်ၼႆႉၸူမ်းမႃးပေႃႈ ႁူဝ်ယႂ်ႇဝႃႈ ႁူဝ်လဵၵ်ႉ။ ႁူဝ်လဵၵ်ႉၵေႃႈ ပႆႇယႂ်ႇလူး။ ၼွင်ႉၸႂ်ဢၼ်သဵၼ်ႈယႂ်ႇယႂ်ႇၶဝ်ၼႃႇ။ မွၵ်ႈလီၵိၼ်ယူႇၼႃႇ ဢမ်ႇၽႂ်းၽူႈလီၼႃႇ။ ပႆၼေႃႈ။